କୃଷି ବିଷୟରେ ଆମର ଗୋଟେ କେତେ ଅଛେ, ନଅଟା ପ୍ରଶ୍ନ ଅଛେ। ହେଁ? ଆର୍ ଏଟା ଶ୍ରୀବତ୍ସ ସାହୁ, ଲଙ୍କାବାହାରର। କ୍ୱେଶ୍ଚନ୍ କରୁଛନ୍। ଆଜ୍ଞା। ଏଟା ସରଲା ପରେ ବେଲପତ୍ର ଜନ୍ମ ଟିକେ କହେବେ। ରାକ୍ଷୀ ବିଷୟରେ ନଅଟା କ୍ୱେଶ୍ଚନ୍ ଅଛେ, ତାପରେ କହେବେ, ତାପରେ ବେଲପତ୍ର ଜନ୍ମ। ଶ୍ରୀବତ୍ସ ସାହୁ, ଲଙ୍କାବାହାରର କ୍ୱେଶ୍ଚନ୍ କରୁଛନ୍। ରାକ୍ଷୀ ପୂର୍ଣ୍ଣିମାରେ କେଉଁ ଠାକୁରକୁ ପୂଜା କରାଯାଏ? ରାକ୍ଷୀ ପୂର୍ଣ୍ଣିମା ଦିନ କେଉଁ ଠାକୁର ଜନ୍ମଦିନ? କେଉଁ ଓଡ଼ିଆ ମାସରେ ରାକ୍ଷୀ ପୂର୍ଣ୍ଣିମା ପାଳନ କରାଯାଏ? ଭଉଣୀ କାହିଁକି ଭାଇ ହାତରେ ରାକ୍ଷୀ ବାନ୍ଧିଥାଏ? ପୁରାଣ ଅନୁସାରେ ମାତା ଲକ୍ଷ୍ମୀ କାହା ହାତରେ ରାକ୍ଷୀ ବାନ୍ଧିଥିଲେ? ଆଜ୍ଞା, ଟିକେ ଶୁଣିଥିବେ। ଶ୍ରୀକୃଷ୍ଣଙ୍କ ହାତରେ ରାକ୍ଷୀ ବାନ୍ଧିଥିଲେ। ରାକ୍ଷୀ ପୂର୍ଣ୍ଣିମାର ଅନ୍ୟ ନାମ? ରାକ୍ଷୀ ପୂର୍ଣ୍ଣିମା, କେଉଁ ପର୍ବକୁ ରାକ୍ଷୀ ବାନ୍ଧି, ହଁ? ଏଟା କାଣା ଲେଖିଛନ୍? ରାକ୍ଷୀ ପୂର୍ଣ୍ଣିମା ଦିନ ଜଗନ୍ନାଥ ଓ ବଳଭଦ୍ରଙ୍କୁ କିଏ ରାକ୍ଷୀ ବାନ୍ଧିଥିଲେ? ଶ୍ରୀବତ୍ସ ସାହୁ ଆଜ୍ଞା ଦେଇଛନ୍। ରାକ୍ଷୀ ପୂର୍ଣ୍ଣିମାରେ କେଉଁ ଠାକୁରଙ୍କୁ ପୂଜା କରାଯାଏ? ସେଟା ହଉଛନ୍ ପ୍ରଭୁ ଜଗତର ନାଥ ଜଗନ୍ନାଥ। ରାକ୍ଷୀ ପୂର୍ଣ୍ଣିମା ଦିନେ କେଉଁ ଠାକୁର ଜନ୍ମ ହେଇଥିଲେ? ନିଜେ ବଳଭଦ୍ର ଜନ୍ମ ହେଇଥିଲେ। କେଉଁ ଓଡ଼ିଆ ମାସରେ ରାକ୍ଷୀ ପୂର୍ଣ୍ଣିମା ପାଳନ କରାଯାଏ? ଶ୍ରାବଣ ମାସରେ ପାଳନ କରାଯାଏ। ଶ୍ରାବଣ ପୂର୍ଣ୍ଣିମାରେ। ଭଉଣୀ କାହିଁକି ଭାଇ ହାତରେ ରାକ୍ଷୀ ବାନ୍ଧିଥାଏ? ଭାଇଙ୍କର ସବୁବେଳେ ମଙ୍ଗଳ ହେବ ବୋଲିକରି ଭଉଣୀ ରାକ୍ଷୀ ବାନ୍ଧିଥାଏ। ବାନ୍ଧିଥାଏ। ପୁରାଣ ଅନୁସାରେ ମାତା ଲକ୍ଷ୍ମୀ କାହା ହାତରେ ରାକ୍ଷୀ ବାନ୍ଧିଥିଲେ? ବଳିଙ୍କ ହସ୍ତରେ ମା ବଳି ରାଜାଙ୍କ ହସ୍ତରେ ରାକ୍ଷୀ ବାନ୍ଧିଥିଲେ। ଶ୍ରୀକୃଷ୍ଣ ହାତରେ ରାକ୍ଷୀ ବାନ୍ଧିଲେ, ଶ୍ରୀକୃଷ୍ଣ ହାତରେ ନିଜେ ଦ୍ରୌପଦୀ ରାକ୍ଷୀ ବାନ୍ଧିଥିଲେ। ଦ୍ରୌପଦୀ ବାନ୍ଧିଥିଲେ। ରାକ୍ଷୀ ପୂର୍ଣ୍ଣିମା ଅନ୍ୟ ନାମ? ଏଇଟା ମାଘ ପୁନି ହେଇଥିବା ଗୋ। ନାଇଁ, ନାଇଁ, ମୁଇଁ ଏଇଟା ତ ଅନ୍ୟ ନାମ ତ ନାଇଁ ଜାନେ। ହଁ, ହେଇଥିବା। ମାଘ ପୁନି ନା ବାନ୍ଧସନ୍। ରାକ୍ଷୀ ପୂର୍ଣ୍ଣିମାରେ କେଉଁ ପଶୁକୁ ରାକ୍ଷୀ ବାନ୍ଧି ଥାଏ? ରାକ୍ଷୀର ମହତ୍ଵ ତୁମେ ଜାଣିଛ? ନାଇଁ। ଏ ମା, 5 ଟଙ୍କା ଦେଲେ ଗୋଟେ ରାକ୍ଷୀ, 10 ଟଙ୍କା ଦେଲେ ଗୋଟେ ମିଠା, 15 ଟଙ୍କା ଦେଲେ କିଲେ ରାକ୍ଷୀ। ରାକ୍ଷୀଟା କିଏ ବାନ୍ଧିଥିଲେ ସର୍ବପ୍ରଥମେ? ହଁ। ଆଉ କଲି ଯୁଗରେ ଭଉଣୀମାନେ ଭାଇମାନକେ କାଏଁ ଯେ ରାକ୍ଷୀ ବାନ୍ଧସନ୍? ହଇ ଗୋ। ତୁମେ ସେ କଥା ଜାଣିଛ? ନାଇଁ ଜାନବା। ଆରେ କାଏଁ ସେ ତୁମେ ରାକ୍ଷୀ ବାନ୍ଧି ଯାଉଛ? ହାଗା ପଇସା ଛିଲବାବା ଲାଗି। ମୋର୍ ଦାଦା ପଇସା ଦେସି, ଏଥିର ରାକ୍ଷୀ ବାନ୍ଧସି। ଆଜି ପବିତ୍ର ରକ୍ଷାବନ୍ଧନ କଥା ତମକେ ବୁଝେଇ କରି କହେମି। ହଁ, ହଁ। ବୁଝିପାରୁଛ? ହଁ, କହ। ବୁଝାମା। ଶୁଣ ସୁଜନେ ଦେଇ ମନ ହୋ, ଏ ତ ପୁରାଣର ଏ ତ ଜ୍ଞାନ। ଶୁଣ ସୁଜନେ ଦେଇ ମନ ହୋ, ସତ୍ୟ ଯୁଗର ଏ ତ ବିଧାନ। ଏ ସଭା ମତେ କହିବି ଶୁଣ, ସତ୍ୟ ଯୁଗର ଏ ତ ବିଧାନ। ମର୍ତ୍ତ୍ୟପୁରେ ବଲି ଜନ୍ମ ହେଲା, ଦାନ କରି ତାଙ୍କ ଦିନ ଗଲା। ମର୍ତ୍ତ୍ୟପୁରେ ବଲି ଜନ୍ମ ହେଲା, ଦାନ କରି ତାଙ୍କ ଦିନ ଗଲା। ଗର୍ଭେ କଟଇ ତାଙ୍କର ଦିନ, ଶୁଣ ସୁଜନେ ଦେଇଣ ମନ। ଏ ତ ସତ୍ୟ ଯୁଗର ବିଧାନ ହୋ, ଶୁଣ ସୁଜନେ ଦେଇଣ ମନ। ଯେତେବେଲେ ସତ୍ୟ ଯୁଗରେ ସଙ୍କଟଟା ଖୁଜିଛେଁ, ଆଜି ଚିଠି ପତ୍ର ସବୁ ମନା ଅଛେ, କାହାର ଚିଠି ମୁଇଁ ଆଜି ନାଇଁ ପଢ଼ବାର୍। ହଁ, ଠିକ୍ ଅଛି। ଆମର ବୟୋଜ୍ୟେଷ୍ଠ ଦାଦା ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗରେ ଏକବାର। ହରି ହରି। ଆଜ୍ଞା ମାନେ କହିଛନ୍ତି ନିଜର ହିସାବେ ପ୍ରୋଗ୍ରାମ କରି କରି ଆମେ ଯିବାର ଅଛି। ହଁ। ଆଉ ଚିଠି ପତ୍ର ନାଇଁ ପଢ଼ ବୋଲି କରି ମନା କରିଛନ୍ତି। ସମସ୍ତଙ୍କଟା ମୁଇଁ ଖୁଚି ଦେଇଛି। ଏ ପିଲା, ହଁ। ତ ଯେତେବେଳେ ସତ୍ୟ ଯୁଗ ଥିଲା, ହଁ। ସତ୍ୟ ଯୁଗରେ ମର୍ତ୍ତ୍ୟ କୁଳେ ବଳି ରାଜା ବୋଲି ଜଣେ ଜନ୍ମ ହେଲେ। ହଏ, ହଏ। ସେମାନେ ମହାଦାନୀ ଥିଲେ। ହଁ। ଯିଏ ଯାହା ଦାନ ମାଗବା, ହଏ ଗୋ। ତାଙ୍କ ଦାନ ସ୍ୱରୂପରେ ଯାହା ମାଗଲେ ତାହାକୁ ଦଉଥିଲେ। ଦଉଥିଲେ ଗୋ। ତ ଦାନ କରି କରି ବଳି ରାଜାକୁ ଗର୍ବ ହେଇଗଲା, ମୋ ଠାରୁ ଆଉ ଦାନୀବୀର କିଏ ନାଇଁ ନ ବୋଇଲେ। ନାଇଁ ନ। ଗର୍ବ ଗଞ୍ଜନ ନରହରି, ହଁ, ହଁ। ଗର୍ବ ନ ସହନ୍ତି କାହାରି। ଯାହାକୁ ରଖନ୍ତି ଅନନ୍ତ, କେ କରି ପାରେ ବଳବନ୍ତ। ହଁ, ହଁ। ଭଗବାନ ଯାହାକେ ରଖବାର ଅଛେ, ଇ ବିଶ୍ୱ ବ୍ରହ୍ମାଣ୍ଡରେ ତାକୁ ମାରଲା ବାଲା କିଏ ଜନ୍ମ ନାଇଁ ହେବାର। ନାଇଁ ହେବାର ଗୋ। ଆଉ ଭଗବାନ ଯାହାକେ ମାରବାର ଅଛେ, ହଁ। ଇ ବିଶ୍ୱ ବ୍ରହ୍ମାଣ୍ଡରେ ତାକୁ ରଖଲା ବାଲା କିଏ ଜନ୍ମ କିଏ ନାଇଁ ଜନ୍ମ ହେବା। ଯେତେବେଲେ ବଳି ରାଜାର ଗର୍ବ ହେଇଗଲା, ହଁ। ସେ ସମୟରେ କାଣା ହେଲା? କାଣା ହେଲା? ସେହି ସମୟରେ ନାରାୟଣ ବାମନ ରୂପ କଲେ ଧାରଣ। ସେହି ସମୟରେ ନାରାୟଣ ବାମନ ରୂପ କଲେ ଧାରଣ। ବାଲିପୁରେ ଆସି ଦେଖ, ଶୁଣ ହେ ଶୁଣ ସୁଜନେ ଦେଇଣ ମନ। ସତ୍ୟ ଯୁଗର ଏ ତ ବିଧାନ ହେ, ଶୁଣ ସୁଜନେ ଦେଇଣ ମନ। ଦେବତାଙ୍କର ଗୁରୁ ହଉଛନ୍ ବୃହସ୍ପତି। ହଁ, ହଁ। ଅସୁରମାନଙ୍କର ଗୁରୁ ହଉଛନ୍ ଶୁକ୍ରାଚାର୍ଯ୍ୟ। ହଏ ଗୋ। ଯେତେବେଲେ ବଳି ରାଜାଙ୍କର ମନରେ ଗର୍ବ ହେଲା, ଶୁକ୍ରାଚାର୍ଯ୍ୟ ଜାଣିପାରିଲେ ଯେ ବଳି ରାଜାର ନିଶ୍ଚିନ୍ତ ଭାବରେ ତାର ଗୋଟେ ଦୁର୍ଦ୍ଦଶା ଘଟବାର ଅଛି। ହଁ, ହଁ। ତ ବଳି ରାଜାଙ୍କୁ କହିଲେ ଶୁକ୍ରାଚାର୍ଯ୍ୟ ଗୁରୁ, ହଏ। ଭଗବାନ ସ୍ୱୟଂ ନାରାୟଣ ତତେ ଦାନ ମାଗବା ପାଇଁ ଆସିବେ। ହଁ, ହଁ। କିନ୍ତୁ ତୁଇ ତାଙ୍କୁ ଦାନ କିଛି ବି ନାଇଁ ଦେବୁ ବୋଲିକରି ମନା କରିଥିଲେ। ହଏ ଗୋ। ତ ବଳି ରାଜା କହିଲେ, ହଁ। ଯାହାର ପାଇଁ ମୁଇଁ ଆଜି ସମସ୍ତଙ୍କୁ ଦାନ ଦଉଛେଁ, ହଁ, ହଁ। ଭଗବାନ ଯଦି ମୋର୍ ଦ୍ୱାରକେ ଆସିବେ, ହଏ ଗୋ। ବୋଇଲେ ମୁଇଁ କାଣା ଭଗବାନକେ ଖାଲି ହାତେ ଫିରେଇ ଦେବି? ଭଗବାନ ଯାହା ମାଗଲେ ମଧ୍ୟ ମୁଁ ତାଙ୍କୁ ଦାନ କରିବି ବୋଇଲେ। ହଁ। ଯଦି ଭଗବାନ ବାରି ଲୋକ ଯଦି ଦାନ ନେବେ ବେଲେ ମୁଇଁ ଗୋଟେ କେଡ଼େ ବଡ଼ ବୀର ହେବି। କାଏଁ ହେଲେ ଯେ ମୁଇଁ ତାଙ୍କୁ ଦାନ ନାଇଁ ଦେବି ବୋଇଲେ। ହଁ, ହଁ। ତ ପ୍ରଭୁ ନାରାୟଣ ଗର୍ବ ଗଞ୍ଜନ ନାଇଁ ସହି କରି ସ୍ୱୟଂ ନାରାୟଣ ବାମନ ବେଶ ଧାରଣ କଲେ। ହଁ। ବାମନ ବେଲେ ଏଡ଼େଟେ ଛୁଆ ରୂପଟେ। ହଏ, ହଏ। ଆଉ ବଳିପୁରଙ୍କୁ ପହଞ୍ଚିଛନ୍ ଭଗବାନ। ବଳିଙ୍କର ଦ୍ୱାରେ ଭିକ୍ଷାମ ଦେହି, ଭିକ୍ଷାମ ଦେହି କହିଲେ। ହଁ। ତ ବଳି ରାଜା ଆସିଲେ, ଦେଖିଲେ ଯେ କେତେ ସୁନ୍ଦର ଛୁଆଟେ ତାଙ୍କର ଗୃହକେ ଭିକ୍ ମାଗବା ଲାଗି ଆସିଛେ, କିଛି ଦାନ ମାଗବା ଲାଗି ଆସିଛେ। ହଁ, ହଁ। ତ ବଳି ରାଜା ପଚରାଲେ ବାମନଙ୍କୁ ଯେ, ବାଳକ, ତମେ କାଣା ମାଗବା ପାଇଁ ଆସିଛ, ମାଗ ବୋଇଲେ। ମାଗ, ମାଗ। ତ ମୁଇଁ ତମକୁ, ତମେ ପରେ ତମର କଥା ଶୁଣିଛେ ଯେ ସମସ୍ତଙ୍କୁ ଯାହା ମାଗଲେ ତାହା ଦେସ। ଦଉଛ। ମୁଇଁ ବି ତମକୁ ମାଗବା ଲାଗି ଆସିଛେ। ହଁ, ହଁ। ତମେ ଯଦି ସତ୍ୟ ସତ୍ୟ ତ୍ରିବାଳ ସତ୍ୟ କରବ, ହଁ। ଜଳ ଛୁଇଁ କରି ଯଦି ସତ୍ୟ କରବ, ହଁ। ବୋଇଲେ ମୁଇଁ ତମକୁ ଜିନିଷଟେ ମାଗବି ବୋଇଲେ। ହଁ, ହଁ। ତ ବଳି ରାଜା ହସି ଦେଲେ। ହଁ। ଏଡ଼େଟେ ଛୁଆ ଲୋକ ଆର୍ କାଣା ମାଗବା ବୋଲି କରି ତାଙ୍କର ମନରେ ଟିକେ ଗର୍ବ ହେଇଗଲା। ପାର୍ଲେ-ଜି ବିସ୍କୁଟ ବୁସ୍କାଟ ମାଗି ପାରେ। ହଁ। ଯେତେବେଲେ ବଳି ରାଜା ସତ୍ୟ କଲେ, ଭଗବାନ କାଣା ମାଗଲେ ଜାଣିଛ? କାଣା ମାଗଲେ? ତିନି ପାଦ ଦାନ ଦିଅ ବୋଇଲେ। ହଁ, ହଁ। ପୁଣି ଥରେ ବଳି ରାଜା ହସି ପକାଲେ। ହଏ। ଅସୁର ମାନେ କେନ୍ତା ହସନ୍ ଜାଣିଛ? ଅସୁର ମାନେ କେନ୍ତା ହସନ୍? ହେ ଛୁଆ, ତୁଇ ଯେଡ଼େ ଅଛୁ, ମୋର୍ ପାଦ ଏଡ଼କି ତୁଇ ଅଛୁ। ବୋଇଲେ ତୋର୍ ପାଦ କେଡ଼େ ଅଛେ ଯେ ମତେ ତିନି ପାଦ ଦାନ ମାଗୁଛେ? ହଏ ଗୋ। ଯେତେବେଲେ ସତ୍ୟ କରିଦେଲେ ବଳି ରାଜା, ସ୍ୱର୍ଗରେ ଗୁଟେ ପାଦ ରଖିଦେଲେ ପ୍ରଭୁ। ହଁ, ହଁ। ସ୍ୱର୍ଗଟା ତାଙ୍କର ହେଇଗଲା। ହଏ। ମର୍ତ୍ତ୍ୟରେ ଗୁଟେ ପାଦ ରଖିଦେଲେ। ରଖିଦେଲେ। ମର୍ତ୍ତ୍ୟ ମଧ୍ୟ ତାଙ୍କର ପାଦ ହେଇଗଲା। ହଁ। ଆଉ ଗୁଟେ ପାଦ ତାଙ୍କର ନାଭି କମଳରୁ ବାହାର କଲେ। ବାହାର କଲେ। ତ ବଳି ରାଜା ମୁଇଁ ହାରିଗଲି ପ୍ରଭୁ ବୋଲି ଆର ମୁଣ୍ଡକେ ଲୁଏଇ ଦେଲେ। ଆର୍ ଗୋଟେ ପାଦ କେନେ ରଖମି ବୋଲି ଦେଖ, ଦେଖାବା ଲାଗେ ମୁଣ୍ଡ। ଆଉ ଗୋଟେ ପାଦ ମୁଇଁ କେନ ରଖବି, ତିନି ପାଦ ମୁଇଁ ଦାନ ମାଗିଛେ। ହଁ, ହଁ। କହିଲା କି ମୋର ମୁଣ୍ଡ ଉପରେ ଥୁଇ ଦିଅ ପ୍ରଭୁ। ହଇ ଗୋ। ବଳିଙ୍କୁ ପାତାଳେ ସେ ଚାପିଲେ, ବଳିଙ୍କୁ ସେ ପାତାଳେ ଚାପିଲେ, ପାତାଳେ ତାଙ୍କୁ ରାଜା ସେ କଲେ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ, ଶୁଣ ସୁଜନେ ଦେଇଣ ମନ। ଏ ତ ପୁରାଣର ଏ ତ ଜ୍ଞାନ ହେ, ଶୁଣ ସୁଜନେ ଦେଇଣ ମନ। ଅନିଲ। ଏ ଶୁଣ ନାନୀ, ହଁ, ହଁ। ଯେତେବେଳେ ବଳି ରାଜାଙ୍କୁ ପ୍ରଭୁ ପାତାଳପୁରରେ ଚାପି ଦେଇଛନ୍। ହଁ, ହଁ। ବଳି ରାଜା ପାତାଳରେ ଯାଇକରି ପଡ଼ିଛେ। ପଡ଼ିଛନ୍। ଆଉ ପାତାଳରେ ମଧ୍ୟ ରଜା ହେଇକରି ରହିଥିଲା। ହଁ, ହଁ। ତ ପ୍ରଭୁ ନାରାୟଣ ଯେତେବେଳେ ତାଙ୍କୁ ଚାପି ଦେଇଛନ୍, ହଏ, ହଏ। ସେଇ ବଳି ରାଜା ନାରାୟଣଙ୍କୁ ଦ୍ୱାରପାଳ କରି କରି ତାର ପାତାଳପୁରେ ମଧ୍ୟ ରଖିଥିଲା। ହଁ, ହଁ। ବେଲେ କେନ୍ତି ଧରି ଦେଇଥିବା ଗୋ? ହଁ, ଦ୍ୱାରପାଳ ହେଇକରି ଭଗବାନ ବିଷ୍ଣୁ ପାତାଳପୁରରେ ରହିଥିଲେ। ହଁ, ହଁ। ଅନେକ ବର୍ଷ ବିତିଗଲା। ହଏ। ବିତିଗଲା ପରେ ମା ଲକ୍ଷ୍ମୀ ଚିନ୍ତା ହେଇଗଲେ। ହଁ। ଯେତେବେଳେ ସୃଷ୍ଟିଟା ସିର୍ଜନା ହେଲା, ଗୋଳକ ବିହାରୀ ବିଷ୍ଣୁ ହେଲେ ପାଳନକର୍ତ୍ତା। ହଁ, ହଁ। ପାଳନକର୍ତ୍ତା ହେଲେ ବିଷ୍ଣୁ। ବିଷ୍ଣୁ। ସଂହାରକର୍ତ୍ତା ହେଲେ ମହେଶ୍ୱର। ମହେଶ୍ୱର। ଆଉ ସୃଷ୍ଟିକର୍ତ୍ତା ହେଲେ ବ୍ରହ୍ମା। ବ୍ରହ୍ମା। ଯଦି ବିଷ୍ଣୁ ଯଦି ବୈକୁଣ୍ଠରେ ନି ଥିବେ ବେଲେ ଇ ବିଶ୍ୱ ବ୍ରହ୍ମାଣ୍ଡକେ କିଏ ପାଲବା ବୋଲିକରି ମା ଲକ୍ଷ୍ମୀ ଚିନ୍ତା କଲେ। ହଁ, ହଁ। ଆଉ କାଣା କଲେ? କାଣା କଲେ? ଆଗୋ ଲକ୍ଷ୍ମୀ। ବରୁଣ ଯେ ସେ କୁମାରୀ, ବାସୁକୀ ସଙ୍ଗତରେ ସେ ଧରି। ନିଜେ ବରୁଣ ସେ କୁମାରୀ, ବାସୁକୀକୁ ସଙ୍ଗରେ ସେ ଧରି। ପାତାଳପୁରକୁ ସେ କରିଲେ ହେ, ଶୁଣ ଶୁଣ ଦେଇ କରି ମନ। ଏ ତ ପୁରାଣର ଏ ତ ଜ୍ଞାନ ହେ, ଶୁଣ ସୁଜନେ ଦେଇଣ ମନ। ବରୁଣଙ୍କ କୁମାରୀ ବେଲେ ସ୍ୱୟଂ ମା ଲକ୍ଷ୍ମୀ। ହଁ, ହଁ। ବାସୁକୀ ସର୍ପକେ ସଙ୍ଗତରେ ଧରିକରି ପାତାଳପୁରକେ ଯାଉଛନ୍। ହଇ। ପାତାଳପୁରକେ ଯେତେବେଲେ ମା ଲକ୍ଷ୍ମୀ ପହଞ୍ଚି ଗଲେ, ହଁ। ସେ ଗୁଟେ ନାଗକନ୍ୟା ବେଶ ଧାରଣ କଲେ। କଲେ ଗୋ। ଆଉ ବଳି ରାଜାଙ୍କର ପୁରକେ ପହଞ୍ଚିଛନ୍। ହଁ, ହଁ। ତ ବାସୁକୀ ସର୍ପକେ, ହଁ, ନିଜେ ମା ଲକ୍ଷ୍ମୀ ରାକ୍ଷୀ ବନେଇଥିଲେ। ହଇ। ଆଉ ବଳି ରାଜାଙ୍କର ହସ୍ତରେ ବାନ୍ଧିଥିଲେ। ହଁ। ବାନ୍ଧିଥିଲେ। କାହାକେ ବାନ୍ଧିଥିଲେ? ବଳିକେ। ବଳି ରାଜାଙ୍କୁ ବାସୁକୀ ସର୍ପକେ ରକ୍ଷାବନ୍ଧନ କରି କରି ବାନ୍ଧିଥିଲେ। ହଁ, ହଁ। ଆଉ ଯେତେବେଲେ ମୁଇଁ ଆଜି ତମର ଠାରୁ, ଆଜି ତମର ଭଉଣୀ ହୋଇଗଲି ମୁଇଁ। ଆଜି ତମର ମୁଇଁ ବହେନ ହେଇଗଲି, ମୋକେ ରାକ୍ଷୀ ଗୁଟେ ବାନ୍ଧ। ତ ବାସୁକୀ ସର୍ପକେ ଯେତେବେଲେ ନେଇକରି ମା ଲକ୍ଷ୍ମୀ ହଁ। ବଳି ରାଜାଙ୍କୁ ବାନ୍ଧି ଦେଇଛନ୍। ହଏ। ଆଜି ତ ତମେ ମୋର ଭଉଣୀ ହେଇଗଲ। ହଁ, ହଁ। ଯାହା ମାଗବ ମତେ ମାଗ ଭାଇ। ମାଗ। ମୁଇଁ ତମକୁ ନିଶ୍ଚିନ୍ତ ଭାବରେ ଦେବି। ହଁ, ହଁ। ତମେ ଯାହା ମାଗି ପାର। ହଏ। ମା ଲକ୍ଷ୍ମୀ କାଣା କଲେ? କାଣା କଲେ? ଯେନ୍ ବିଷ୍ଣୁଙ୍କୁ, ଗୋଳକ ବିହାରୀ ବିଷ୍ଣୁଙ୍କୁ ଆଣିକରି ତମେ ଦ୍ୱାରପାଳ କରି ରଖିଛ ଭାଇ, ହଁ, ହଁ। ସେ ବିଷ୍ଣୁଙ୍କୁ ମତେ ପୁଣି ଥରେ ଫିରେଇ ଦିଅ ଭାଇ। ଫିରେଇ ଦିଅ। ମୋକେ ଦେଇ ଦିଅ ସେ ବିସ୍କୁଟ। ଯେହେତୁ ବଳି ରାଜା ସତ୍ୟ କରିଥିଲେ, ହଁ। ଯାହା ମାଗଲେ ତାହା ଦେବି ବୋଲି କରି, ହଁ, ହଁ। ତ ମା ଲକ୍ଷ୍ମୀ ବିଷ୍ଣୁଙ୍କୁ ପୁଣି ଥରେ ବୈକୁଣ୍ଠକୁ ନେଇଯାଇଥିଲେ। ହଁ, ହଁ। ତ ସର୍ବପ୍ରଥମେ ମା ଲକ୍ଷ୍ମୀ ବଳି ରାଜାଙ୍କୁ ରକ୍ଷାବନ୍ଧନ ବାନ୍ଧିଥିଲେ। ହଁ। ତ ବଳି ରାଜା କହିଲେ, ଯାହା ବି ଆଜି ମା ଲକ୍ଷ୍ମୀ ସ୍ୱୟଂ ମତେ ଭାଇ କରିକି ରକ୍ଷାବନ୍ଧନ ବାନ୍ଧିଛନ୍। ହଁ, ହଁ। ଇ କଲିଯୁଗରେ ସମସ୍ତେ ଭଉଣୀମାନେ ନିଜର ଭାଇକୁ ସେଇ ରକ୍ଷାବନ୍ଧନ ବାନ୍ଧବେ। ହଁ, ହଁ। ଆଉ ସବୁଦିନ ସେଟା ରକ୍ଷାବନ୍ଧନ ବୋଲିକରି ସେ ଦିନଟା ପୂଜିତ ପାଳନ ହେବା। ହଁ, ହଁ। ବଳି ରାଜା କହିଥିଲେ। କହିଥିଲେ। ତ ସମସ୍ତେ ଏଇ କଲି ଯୁଗରେ, ହଁ, ଭଉଣୀମାନେ ଭାଇଙ୍କୁ ରକ୍ଷାବନ୍ଧନ ବାନ୍ଧସନ୍। ଆଉ ଭାଇମାନେ ନିଜ ଇଚ୍ଛାରେ ଭଉଣୀମାନଙ୍କୁ ଯାହା ବି ଦେସନ୍। ମାତର ମୁଇଁ କିଛି ଗୁଟେ ନାଇଁ ଦିଏ, ମୋର୍ ବହେନକେ ଚକୋଲେଟଟେ ଦେସି। ଚକୋଲେଟଟେ ଛକି ଦେସ। ସେଟା ବି ସ୍ନେହ। ସ୍ନେହରେ ଦେସି। ନନୀଲ, ହଁ। ଏହି ପରି ଏ ପୁରାଣ ଜ୍ଞାନ ବାମନ ପୁରାଣରେ ଜାଣ। ଏହି ପରି ଏ ପୁରାଣ ଜ୍ଞାନ ବାମନ ପୁରାଣେ ଯେ ପ୍ରମାଣ। ଶୁଣ ସୁଜନେ ଦେଇଣ ମନ, ଶୁଣ ସୁଜନେ ଦେଇଣ ମନ। ସତ୍ୟ ଯୁଗର ଏ ବିଧାନ ହୋ, ଶୁଣ ସୁଜନେ ଦେଇଣ ମନ। ବାମନ ପୁରାଣର କଥା। କଥା। କିନ୍ତୁ ମହାଭାରତରେ ଅଲଗା ପ୍ରମାଣ ଅଛି ବଏଲେ। ଭଗବାନ ଶ୍ରୀକୃଷ୍ଣ ଶିଶୁପାଳଙ୍କର ମାଙ୍କୁ କଥା ଦେଇଥିଲେ। ହଏ। ଶିଶୁପାଳଙ୍କର ମା ଭଗବାନ କୃଷ୍ଣଙ୍କୁ ବାଦା କରିଥିଲେ, ହଁ, ହଁ। ଯେ ମୋର ପୁଅଙ୍କର 100ଟା ଭୁଲ ପର୍ଯ୍ୟନ୍ତ ତୁଇ କ୍ଷମା କରବୁ। ହଏ ଗୋ। ବଏଲାକେ ଭଗବାନ ଶ୍ରୀକୃଷ୍ଣ ହଁ କହିଥିଲେ। ହଁ। ତ 100ରୁ 1 ଯଦି ଅଧିକ ହେବା, ବେଲେ ତାକୁ ମାରିଦେବା। ମାରିଦେବେ ତୋର ଭାଇ। ତ ଶିଶୁପାଳଙ୍କର ଯେତେବେଲେ 100ରୁ ଅଧିକ ଭୁଲ ହେଇଗଲା, ହଁ। ଭଗବାନ ସୁଦର୍ଶନ ଚକ୍ରରେ ଶିଶୁପାଳଙ୍କୁ ବଧ କରିଥିଲେ। କରିଥିଲେ। ଯେତେବେଲେ ଶିଶୁପାଳର ମୁଣ୍ଡ କଟିଗଲା, ହଁ। ପୁଣି ଥରେ ସୁଦର୍ଶନ ଚକ୍ର ଭଗବାନ ଶ୍ରୀକୃଷ୍ଣଙ୍କର ପାସକେ ପଲେଇ ଆସିଲା। ହଁ, ହଁ। ତ ଯେତେବେଲେ ସୁଦର୍ଶନ ଚକ୍ର ଆସିଛେ, ହଁ। କୃଷ୍ଣଙ୍କର ପାସକେ, କୃଷ୍ଣଙ୍କର ଆଙ୍ଗୁଠିରେ ଟିକେ ବାଜି ଯାଇଥିଲା। ଆଚ୍ଛା, ଆଚ୍ଛା। ତ ଆଙ୍ଗୁଠିରେ ମଧ୍ୟ କଟି ଯାଇଥିଲା। ଆଉ କଟିକରି ଧାର ଧାର ରକ୍ତ ବହି ଯାଇଥିଲା। ବହୁଛେ, ବହୁଛେ। ତ ସେଇ ସମୟରେ, ହଁ। ନିଜେ ଦ୍ରୌପଦୀ ତାଙ୍କର ଶାଢ଼ୀକେ ଚିରି କରି, ହଁ। ଆଣିକରି କୃଷ୍ଣଙ୍କର ହସ୍ତରେ ବାନ୍ଧିଥିଲେ। ହଁ, ହଁ। ସେଟା ବି ନିଜର ଭଉଣୀ ଭାଇ ବୋଲିକରି ଭଗବାନ ଶ୍ରୀକୃଷ୍ଣକୁ ବାନ୍ଧିଥିଲେ, ସେଟା ମଧ୍ୟ ରାକ୍ଷୀ ପାଳନ କରାଯାଏ। ହଁ, ହଁ। ନାନା ପୁରାଣରେ ନାନା ମତ, ହଁ। ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ନାନା ପୁରାଣରେ ନାନା ମତ, ହସି କହନ୍ତି ଚକ୍ରପାଣି। ଇହାଦେ ସମସ୍ତଙ୍କର ଏଣ୍ଟରଟେନମେଣ୍ଟ ଲାଗି ଆଜ୍ଞା ମାନେ ସମ୍ବଲପୁରୀ ଗୀତଟେ ଗାଇବା ପାଇଁ କହିଥିଲେ। ଛୋଟିଆ କାଷ୍ଟିଂଟେ ଦିଅ ଗୋ। ଛୋଟିଆ କାଷ୍ଟିଂଟେ ଦେମା, ନାଇଁ? ହଁ, ହଁ। ଏ ନାନୀ! ଏ! ହଇ ଗୋ ବହୁ ଗୋ ମୋର, ଏ ମତେ କହିଦେବ, କହିଦେବ ଗୋ ନାରୀ କେତେ ପ୍ରକାର, କେଉଁ ନାରୀ କେଉଁ ଗୁଣ ରହିଥାନ୍ତି ତ ସମାନ, କେଉଁ ନାରୀ କେଉଁ ଗୁଣ ଗୋ ରହିଥାନ୍ତି ତ ସମାନ, କହିଦେଲେ ଗୋ ମାମୁଁ ନେଇ ଛାଡ଼ବେ ଘଟି ଆମର। ଏ ଲବଙ୍ଗଲତା, ହାୟ ରେ ଲବଙ୍ଗଲତା, ଦେଖିଲାମି ଗୁପଚୁପ ସାଙ୍ଗେ କେତେ ଲକତା। ଏ ଲବଙ୍ଗଲତା, ହାୟ ରେ ଲବଙ୍ଗଲତା, ଏଟା ଦେଖିଲାମି ଗୁପଚୁପ ସାଙ୍ଗେ କେତେ ଲକତା। କାଏଁ ହୋ ତିସ ଗୋ ପିଲା? ତମେ ଦେଖା ଦୁଖି ପାଏସ କି ନାଇଁ ପାଅନ? ସବୁ ପାଏସି, ହେଟା ମୁଇଁ ହଉଛେ କେଁ? ଇ ଭାଇ ଖାଇବି ଧାଙ୍ଗରି ହଉଛେ ଯେ ଚମକି ଯାଉଛେ ଭାଇ, ଭାଇ। ଏ ମା, ଆଗ ନି ଚମକୁଥିଲା ୟା, ଝୁରମୁରଲା କୁକୁର ଥିଲା। ଏବେ ଚମକବା ସୁଜା ଖାଉଛି। ତମେ ସିନା ଧାଙ୍ଗରି ଟୁକେଲ ଯେ, ଗୁପଚୁପ ଖାଇବ, ତେତେଲ ଖଟା ପିଇବ, ଆଉ ବି କାଣା କାଣା ଖାଇବା ଲାଗି ଇଚ୍ଛା ହେବା। ତମର ସେକେ ଉମର ଗଲା ତାଲ କେ, ତମେ ବି ତ ଧାଙ୍ଗରି ଅଛ। ବିହା ନାଇଁ ଖନ୍ ରେ ଭାଇ। ତୋର ନନି ଯେତେ ଲଲ୍ହେନ୍ଟା, ହଁ। ଗୁପଚୁପ ଠେଲା ଦେଖିଦେଲା ବେଲେ କୁକୁରା ଡାକଲେ ବି ଇଟା କୁଦି ଦଉଛି। ତତେ ଖୁଆମି ଗୁପଚୁପ ସାଙ୍ଗେ ତେତେଲ ଖଟା, କାଣା କହିଲ ଯେ? ହେନ୍ତା ନାଇଁ ସେ। କେନ୍ତା? ପହିଲେ ଇ ସଂସାରରେ କେତେ ପ୍ରକାର ନାରୀ ଅଛନ୍ ଆର୍ କେନ୍ ନାରୀର କେନ୍ତା ଗୁଣ ଚଲନ୍ ସେ କଥା ଟିକେ କହବ। ପୁତ୍ର ଭବ, ପୁରା ପିଲା ଗୋଟେ ହେବା ତମକେ ବାସ୍। କେତେ ପ୍ରକାର ନାରୀ? ଓଏ, ବେଲେ କେନେ ତମେ ମୋଟି? ଅଲଗା ନାରୀ, ଆଉ ମୁଇଁ ଅଲଗା ନାରୀ। ଓଏ ଗୋ, ତମର ନନି ପଚରାବାର ମତଲବ, କେ ମୋଟି ଅଛେ, କେ ପାତଲି ଅଛେ, କେ ଗୋରି ଅଛେ, କେ ଏ କଥା ନୁହେଁ। ନାରୀ ଜାତି କେତେ ପ୍ରକାର ଏଇ ବିଶ୍ୱ ବ୍ରହ୍ମାଣ୍ଡରେ। ହଁ, ହଁ, ସେ କଥା ତାଙ୍କର ଗୁଣ ଚଲନ୍ କେନ୍ତା? ଶୁନବା? ହଇ ଗୋ। ଶୁନବା? ହଁ। ଶୁଣାମି? ହଁ, ହଁ। ହେ ଶୁଣ ସୁଜନ ଦେଇମନ। ହେ, ହେ! ହେ ଶୁଣ ସୁଜନ ଦେଇମନ, ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର ବିଧାନ ହୋ, ଶୁଣ ସୁଜନ ଦେଇମନ। ମାନିଲ। ହଁ, ହଁ। ସଂସାରେ ନାରୀ ଜାତି କେତେ ପ୍ରକାର କହିଲ ନା? କେତେ ପ୍ରକାର? ମନ ଧ୍ୟାନ ଦେଇକରି ଶୁଣ। ହଁ, ହଁ। ଆଗ ଆମର ମାୟାବହାରୁ ଅଙ୍କୁଶ ଆଜ୍ଞା ସମ୍ମାନ ସହିତ 20 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗରେ କୁମାର। ହରି ହରି ବୋଲ। ଆଗ ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆର୍ ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ଏ ମା ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଯେ ଚିତ୍ରିଣୀ। ଆଗ ଚାରି ଜାତି ନାରୀ ଛନ୍ତି ଶୁଣ ସୁଜ୍ଞାନୀ। ଆର୍ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ଆଗ ସେ ମଧ୍ୟରୁ ମୁଇଁ ପଦ୍ମିନୀ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ଦେଇ ମନ। ପୁରାଣ ହୋ କହି କହୁଛି ମୁଇଁ ପୁରାଣ। ନାନିଲ। ହଁ, ହଁ। ସଂସାରେ ନାରୀ ଜାତି ହଉଛନ୍ ଚାର ପ୍ରକାର। ଚାର ପ୍ରକାର। ଚାର ପ୍ରକାର। ଆଉ ତମେ ସେ କେତେ କହୁଥିଲ? ମୁଇଁ 20-25 ପ୍ରକାର ଥିଲା। କେନ୍ କେନ୍ ନାରୀ ଗୋ? ଆଲୁ ଗଦାଏ। ହସ୍ତିନୀ, ହଁ। ପଦ୍ମିନୀ, ହଁ, ହଁ। ଶଙ୍ଖିଣୀ, ହଁ। ଆଉ ଚିତ୍ରିଣୀ। ହଁ। ଆଉ ମୁଇଁ ହଉଛେଁ ପଦ୍ମବନରୁ ଜନ୍ମ ହେଇଥିଲି ରାଧା। ହଇ। ମତେ ପଦ୍ମିନୀ ନାରୀ ବୋଲିକରି ସମସ୍ତେ କହେସନ୍। ଓହୋ, ବୋଇଲେ ତମର ଇ ହାତେ ତମେ ଇଟା ପଦ୍ମ ଫୁଲ ବନେଇ ହେଇଛ ଯେ, ତମେ ହଉଛ ପଦ୍ମିନୀ। ଆଉ ଇ ତମେ ସୂର୍ଯ୍ୟ ଫୁଲ ବନେଇ ହେଇଛ ଯେ? ଇ ତୁଇ ସୂର୍ଯ୍ୟାଣୀ। ହେନ୍ତା ନୁହେଁ ସେ। ଓଏ ଗୋ, ସଂସାରେ କେତେ ପ୍ରକାର ବଏଲ? ଚାରି ପ୍ରକାର। ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ। ହଁ, ହଁ। ଯେ ଇଟା ଆମେ କେନ୍ ନାରୀ କେନ୍ତା କଲି କରି ଆମେ କେନ୍ତା କରି ଜାଣି ପାରମୁ, କେନ୍ଟା ହସ୍ତିନୀ, କେନ୍ଟା ପଦ୍ମିନୀ, କେନ୍ଟା ଶଙ୍ଖିନୀ, କେନ୍ଟା କେନ୍ତି ଟୁପି ଲଗେଇ ଖୋଜବାଟ କେନ୍ ଲଗେଇ? ଲେଖା ହେଇଥିବା। ଶୁଣ, କହି ଦଉଛେ କେନ୍ତା ଚିହ୍ନି ପାରବା ଯେ। ଆଗ ପଦ୍ମିନୀ ପଦ୍ମଗନ୍ଧା କ୍ଷୀର ଚିତ୍ରିଣୀ। ହଁ। ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଏ ମା ପଦ୍ମିନୀ ପଦ୍ମଗନ୍ଧା କ୍ଷୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା ଶୁଣ ସୁଜ୍ଞାନୀ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ। ପୁରାଣ ହୋ ବୋଲି କହୁଛି ମୁଇଁ ପୁରାଣ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହଁ, ହଁ। ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ପଦ୍ମିନୀ ନାରୀକେ ଆମେ କେନ୍ତା ଜାଣି ପାରମା? କେନ୍ତା? ପଦ୍ମିନୀ ନାରୀ ଯଦି ସଭା ମଧ୍ୟରେ ଚାଲି ଯାଉଥିବା, ହଁ, ହଁ। ତାର ଦେହରୁ ସବୁବେଳେ ପଦ୍ମ ଫୁଲ ପରି ବାସ୍ନା ଆସୁଥିବା। ଆସବା ଗୋ। ଆଜି କାଲି ପରଫ୍ୟୁମ ଫେର ମାରି ଦଉଛନ୍ ଆର୍। ଆମ ଘରେ ବେଶୀ ପରଫ୍ୟୁମ ମାରୁଛନ୍ ନାଇଁ କି? ପଦ୍ମିନୀ ପଦ୍ମଗନ୍ଧାଶ୍ଚ। ହଁ, ହଁ। କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ଚିତ୍ରିଣୀ ନାରୀ ଦେହରୁ କ୍ଷୀର ବେଲେ ଗୁରସ ଗୁରସ ବାସ୍ନା ଆସୁଥିବା। ହଁ, ହଁ। ଅମୁଲ ଅମୁଲ ନେ ବାସେ। ଅମୁଲ ତ କଲି ଯୁଗେ ବନେଇଛେ। ସତ୍ୟ ଯୁଗରୁ କ୍ଷୀର ଜନ୍ମ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ। ହଁ, ହଁ। ମଦ ପିସ ଗୋ। ନେ ଗୋ, ଛୋଡ଼ିଦେଲି ନା। ମଦ ଯେନ୍ତା ବାସ୍ନା ଆଏସି, ହଏ ଗୋ। ହସ୍ତିନୀ ନାରୀ ଦେହରୁ ଠିକ ସେନ୍ତା ମଦ ମଦ ବାସ୍ନା ଆସୁଥିବା। ଆସବା ଗୋ। ପଦ୍ମିନୀ ପଦ୍ମଗନ୍ଧାଶ୍ଚ, ହଁ। କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ, ହଁ, ହଁ। ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ ନାରୀ ଦେହରୁ ମୀନ ବୋଲନ୍ତେ ମାଛ। ମାଛ। ମାଛ ଯେନ୍ତା ବିଷର ଆଏସି, ହଁ। ଠିକ ସେନ୍ତା ବାସ୍ନା ଆସୁଥିବା ଶଙ୍ଖିଣୀ। ଓଏ ଗୋ, ଯେ ଆମର ବାବୁ ଲୋକେ ଫସାବା ବୁଦ୍ଧି କରୁଛ। ଇଟା କେନ୍ ନାରୀ କେନ୍ତା ବାସୁଛେ ବୋଲି ଟୁକି ଲୋକ ଦେଖିଲେ ଇଟା କେତେ ତୁଇ ଶୁଙ୍ଘେଇ ଶୁଙ୍ଘେଇ ବୁଲବୁ। ହେଁ? ଗୋଟେ ନାରୀକେ ବେଲେ ଶୁଙ୍ଘେଇ ଦେଲୁ। ଆର୍ ଗୋଟେ ଥାପଡ଼ ବର୍ଷାବରେ ଗାଡ଼ସା। କେତେବେଲେ ଶୁଙ୍ଘାତେ ଶୁଙ୍ଘାତେ ଇ ପିଲା। ବୋଇଲେ ତମେ କାଣା ବେଲେ ଦୁରିଆ ନୁ କିଛି ସିଗନାଲ ଅଛେ କି ନି ଜାଣବାଟା, ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ। ଆରେ ଏନ୍ତି ଶୁଙ୍ଘେଇ ଶୁଙ୍ଘେଇ ବୁଲଲେ ତ ଗୋ, ମାଟା ଗଲା ନା ନେ ଗୋ। ବୋଇଲେ ଆମେ ଦୁରିଆରୁ କେନ୍ତା କରି ନାରୀ ମାନକେ ଚିହ୍ନି ପାରମୁ? ଓଏ, ଦୁରିଆ ନୁ କେନ୍ତା? ଶୁନବ, ଆଗ ପଦ୍ମିନୀ ପଦ ସଭାଶ୍ଚ କେଶ ଚିତ୍ରିଣୀ। କେଶରୀ। ଆର ହସ୍ତିନୀ ଉରୁ ସଭାଶ୍ଚ ଶ୍ଵାସଜ୍ଞାନୀ। ଏ ମା, ପଦ୍ମିନୀ ପଦ ସଭାଶ୍ଚ କେଶ ଚିତ୍ରିଣୀ। ହଁ। ଆର ହସ୍ତିନୀ ଉରୁ ସଭାଶ୍ଚ ଶ୍ଵାସଜ୍ଞାନୀ। ଆଗ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବାନ। ଆ ଶଙ୍ଖିଣୀର ମୁଖ ସତେ ଦିଶୁଥାଏ ଶୋଭାବାନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ତମେ କହିଲ ଯେ ଦୁରିଆରୁ ଆମେ କେନ୍ତା କରି ନାରୀ ଜାତିକେ ଚିହ୍ନି ପାରମା? ହଁ, ହଁ। ପଦ୍ମିନୀ ପାଦ ସଭାଶ୍ଚ। ପଦ୍ମିନୀ ନାରୀର ତାର ପାଦଟା, ଗୋଡ଼ର ପାଦଟା ପଦ୍ମ ଫୁଲ ପରି ସୁନ୍ଦର ଦିଶୁଥିବା। ବୋଲେ ସେ ଫେଲେରିଆ ବେମାର ହେଲା ଥିବା। ପଦ୍ମ ଫୁଲ ଯେନ୍ତା ସୁନ୍ଦର ଏନ୍ତା। ପଦ୍ମିନୀ ପାଦ ସଭାଶ୍ଚ କେଶ ସଭାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ଚିତ୍ରିଣୀ ନାରୀ ଦେହଟା କେଶ ବେଲେ ତାଙ୍କର କେଶ ବେଲେ ବାଲଟା, ହଁ। ଘନ କେଶ ପରି କଳା ହେଇଥିବା, କୁଞ୍ଚ କେଶୀ, କୁଞ୍ଚକୁଞ୍ଚିଆ ହେଇଥିବା, ସେଟା ଚିତ୍ରିଣୀ ନାରୀ ବୋଲି କରି ଜାଣିପାରବା। ପଦ୍ମିନୀ ପାଦ ସଭାଶ୍ଚ କେଶ ସଭାଶ୍ଚ ଚିତ୍ରିଣୀ, ହଁ। ହସ୍ତିନୀ ଉରୁ ସଭାଶ୍ଚ। ଉରୁ ବେଲେ ଜାନଛ? କୁରକୁରି। ଉରୁ ବେଲେ ଆମର ଟୁକେଲ କରି ଜାନୁ ଜଙ୍ଘ। ହଏ ଗୋ। ଇ ଜାନୁ ଜଙ୍ଘ ଯଦି ଉନ୍ନତ ଧରଣର ସୁନ୍ଦର ଦିଶୁଥାଏ, ହଁ, ହଁ। ହସ୍ତିନୀ ନାରୀ ବୋଲି କରି ଜାଣିପାରବ। ହଏ ଗୋ। ପଦ୍ମିନୀ ପାଦ ସଭାଶ୍ଚ କେଶ ସଭାଶ୍ଚ ଚିତ୍ରିଣୀ, ହଁ, ହଁ। ହସ୍ତିନୀ ଉରୁ ସଭାଶ୍ଚ, ହଏ। ମୁଖ ସଭାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ। ଶଙ୍ଖିଣୀ ନାରୀର ମୁଖମଣ୍ଡଳଟା, ହଁ। ତାର ଚେହେରାଟା ସବୁବେଳେ ହସ ହସ କରି ସୁନ୍ଦର ଦିଶୁଥାଏ। ବୋଇଲେ ଯେନ୍ତା କି ବିନା ଅପରେସନରେ ଗ୍ୟାରେଣ୍ଟି ଚିକିତ୍ସା। ଚିକିତ୍ସା। ବୋଇଲେ ମେକଅପ୍ ନାଇଁ ହେଲେ ବି ସୁନ୍ଦର ଦିଶୁଥିବା। ଆମେ, ହଁ, ସୁନ୍ଦରୀ ନାରୀ। ଇଟା ହଉଛେ ଚାରି ଜାତି ଲକ୍ଷଣ କଥା। ହଏ ଗୋ, ଯେ ବୋ। କହ। ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ, ଚିତ୍ରିଣୀ ବୋଲି କରି କହଲ। କହଲ। କେନ୍ ନାରୀ କେନ୍ତା ଅଛନ୍ ସବୁ କଥା କହଲ। କହଲ ଯେ, ମୋର ଗୋଟେ କଥା ଶୁନ। କାଏଁ କଥା? ଇ ଚାରି ନାରୀ ଭିତରୁ କେନ୍ତା ନାରୀ, କେନ୍ତା ଝିଅଟେ ଘରକେ ଆନଲେ ଘରର ପରିବାର ସୁଖ ଶାନ୍ତିରେ ରହି ପାରସନ୍? କାଏଁ ଯେ ପଚରୁଛେ ଜାନସ? କାଏଁ ହେଲା ଯେ? ବୋଇଲେ ଏନ୍ତା ଝିଅଟେ ଗୋଟେ ଗୋଟେ ଘରେ ବିହା କରସନ୍ ଗୋ, ପରିବାରକେ ଛିନ୍ନ ଛତ୍ର କରିଦେସି। ଏ, ମୁଇଁ କେ ତୋର ମସି ନା ତୋର ପାଞ୍ଚଟା ପିଲାକେ ରାନ୍ଧି ରାନ୍ଧି, ଚାଲ୍ ଆମେ ବୁଢ଼ା ବୁଢ଼ୀ ଅଲଗେ ରାନ୍ଧି ଖାଏମୁ। ବୋଇଲେ ତମର କଥାକେ ମୁଇଁ ବୁଝି ନାଇଁ ପାରଲି। ବୋଇଲେ ଇ ଚାରିଟା ନାରୀ ଭିତରୁ କେନ୍ତା ଝିଅ ଆନଲେ ଘର, ଘର, ଶାଶ? କାହାର କେନ୍ତା ଗୁଣ ଚଲନ ଉପରେ ଡିପେଣ୍ଡ ହେସି। ହଁ, ହଁ। ବେଲେ କାହାର କେନ୍ତା, ଇ ଚାରି ନାରୀ ଭିତରେ କାହାର କେନ୍ତା ଗୁଣ ଥିସି। ହଁ। ସେ କଥା ଶୁନବ? ହଇ ଗୋ। ନଷ୍ଟିଆ କୁଦନ୍ତୀ ଯଦି ପିଙ୍ଗଳାକ୍ଷୀ। ହଁ, ହଁ। କପାଳ ଉଚ୍ଚା ଯଦି ଜାନୁ ଲଗ୍ନା। ହଇ। ଲୋମାଞ୍ଚ ଦେହୀ ଯଦି ତାମ୍ରକେଶୀ, କେଶୀ। ତାଂସ ବିମନ ନ ଚ ରାଜକନ୍ୟା। କନ୍ୟା। ମୋର କଥା ବୁଝି ପାରୁଛ ତ? ତମର ଇ ଆଚ ମାଚ କଥା କେ ଆମେ ନାଇଁ ବୁଝି ପାରୁ। ଛି, ମୁଇଁ ଇଟା ଆଚ ମାଚ କଥା କହୁଛି? ହଁ। ଇଟା ସଂସ୍କୃତ ଭାଷାରେ କବି ଲେଖିଛନ୍। ଆମେ ହିନ୍ଦୀ ସଂସ୍କୃତ ନାଇଁ ଜାନା, ଆମେ ଦୁଇ ଲୋକ ଖାଲି ଇଂଲିଶ ଟୁ ଇଂଲିଶ। ହଁ। Yes, no, very good, thank you. ବୋଇଲେ ତମକୁ ଆମର ଭାଷାରେ ବୁଝାମି, କୋଶଲ ଭାଷାରେ? ହଁ, ହଁ। ନଷ୍ଟିଆ କୁଦନ୍ତୀ। ହଇ ଗୋ। କୁଦନ୍ତୀ ବୋଇଲେ ଟୁକେଲ ଲୋକର ଦାଁତ ଯଦି ଭଟାକେ ବାହାରିଥିବା। ଟେଙ୍ଗରି ଦାଁତି। ହଁ। ଯଦି ପିଙ୍ଗଳାକ୍ଷୀ। ହଁ। ଆଖି ଯଦି ବଡ଼ ବଡ଼ ଥିବା। ଢେଲି ଆଖି। ଯଦି ପିଙ୍ଗଳାକ୍ଷୀ କପାଳ ଉଚ୍ଚା। ହଁ, ହଁ। ଟୁକେଲ ଲୋକ ଯଦି ଉଚ୍ଚ କପାଲି ହେଇଥିବେ। କପାଳ ଉଚ୍ଚା ଯଦି ଜାନୁ ଲଗ୍ନା। ହଁ, ହଁ। ଜାନୁ ଲଗ୍ନା ବେଲେ ଟୁକେଲ ଲୋକର ଦେହେ ଯାକ ଯଦି ବାଲ ବାହାରିଥିବା। ହଇ। ଲୋମାଞ୍ଚ ଦେହୀ। ହଁ। ଯଦି ତାମ୍ରକେଶୀ। କେଶୀ। ଇ କେଶଟା ଯଦି ତମ୍ବା ବର୍ଣ୍ଣ ପରି କଇଁରି ମୁଡ଼ି ହେଇଥିବା। ଆ ମାମୁଁ ବାଗି। ଯଦି ତାମ୍ରକେଶୀ, ହଁ। ତାଂସ ବିମନ ନ ଚ ରାଜକନ୍ୟା। କନ୍ୟା। ରଜା ଘରେ ଜନ୍ମ ହେଇଥିଲେ ବି ତାଙ୍କର ଗୁଣ ଟିକେ କମ୍ ଥିସି। କମ୍ ଥିସି। ମକେ ଭଲ୍ ମାଲଟେ ଠିକ୍ କରିଦିଅ। ଏ ଗାର୍ସା, ମାଲ କହୁଛି। ବୋଇଲେ କାହାର ଅଧିକ ଗୁଣ ଥିସି? ଓ, କାହାର ଅଧିକ ଥିସି? ଶ୍ୟାମା ମୃଗାକ୍ଷୀ। ହଁ। କୁଚକୁମ୍ଭ ଯୁକ୍ତା। ଯୁକ୍ତା। ନାଭି ଗଭୀରା। ଗଭୀରା। ସମଦନ୍ତ ପନ୍ତା। ପନ୍ତା। ଶ୍ୟାମା ବେଲେ ବେଶୀ କଲା ନାଇଁ ଥିବା କି ବେଶୀ ଗୋରା ନାଇଁ ଥିବା। ହଁ, ହଁ। ମୃଗାକ୍ଷୀ ବେଲେ ମୃଗୁଣୀ ପରି ତାର ଆଖି ହେଇଥିବା। ହେଇଥିବା। କୁଚକୁମ୍ଭ ଯୁକ୍ତା। ଯୁକ୍ତା। ନାଭି ଗଭୀରା। ଗଭୀରା। ଦାଁତ ମାନେ ସମାନ ଭାବରେ ବସିଥିବା। ହଁ, ହଁ। ପାଦର ଆଙ୍ଗୁଠି ମାନେ ସମାନ ଭାବରେ ବସିଥିବା। ହଇ, ହଇ। ଏନ୍ତା ନାରୀ ଯଦି ଦେଖିଛ, ହଁ। ସେଟା ହଉଛନ୍ ଲକ୍ଷ୍ମୀବନ୍ତୀ। ଲକ୍ଷ୍ମୀବନ୍ତୀ। କୋଟିଏ ସମ୍ପତ୍ତି ତାଙ୍କ ଧନଯୁକ୍ତା ବୋଲିକରି କହେ। ହଁ, ହଁ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରତି ବିଜ୍ଞାନେ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ମୋ ଦେଇ ମନ। ପୁରାଣ ହୋ ଖୋଲି କହୁଛି ମୁଇଁ ପୁରାଣର। ମୋର୍ କଥା ବୁଝି ପାରୁଛ ନା? ହଏ ଗୋ। ହଁ। ଇଟା ହଉଛେ ଚାରି ଜାତି ନାରୀଙ୍କର, ହଁ, ଲକ୍ଷଣର କଥା। ଲକ୍ଷଣ କଥା। ହଏ। କାଣା ପଚରାବ? ଏବଂ, ହଁ। ରବିବାର, ସୋମବାର, ମଙ୍ଗଳବାର, ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର, ଏନ୍ତା କରି ସାତଟା ବାର ଅଛେ। ହଁ। କେନ୍ତି କେ ତମକୁ ଯିବାର ଅଛି ଭାଇ? ଆମର୍ ଗାଁନେ 15-16ଟା ବେର୍, କପା ବେର୍। ବେର୍ ନାଇଁ କହବାର୍ ଗୋ, ବାର କହୁଛେଁ। ସେ ସାତଟା ବାରରେ ଯେତେବେଲେ ଝିଅମାନେ ପୁଷ୍ପବତୀ ହେସନ୍, କେନ୍ ବାର ଦିନେ ପୁଷ୍ପବତୀ ହେଲେ ଶୁଭ, ଆର୍ କେନ୍ ବାର ଦିନେ ପୁଷ୍ପବତୀ ହେଲେ ଅଶୁଭ, ସେ କଥା ଟିକେ କହ। ଦେଖ। ତମେ କେନ୍ ବାର ଦିନେ ହେଇଛ? ମୁଇଁ ତ ରବିବାର ଦିନେ ହେନି ଗୋ। ଗଲୁ, ଗଲୁ, ଗଲୁ। ରବିବାର ଦିନେ ହେଲେ ତ ଭଲ୍, ମୁଇଁ ତ ମଙ୍ଗଳବାର ଦିନେ ହେନି କେନୁ। ପିଲା ଲୋକ୍ ହେସନ୍ ଯେ। ଜନମ ନି ହନ୍ କେ? ଜନମ କଥା କହୁଛେ କେଁ? ପୁଷ୍ପବତୀ ବେଲେ ରଜବତୀ। ହୋ, ବେଲେ ଇଟା ହଉଛେ ନାରୀ ଶିକ୍ଷା କଥା। ହଁ, ହଁ। ଇଟା ସମାଜ, ଇଟା ନାରୀ ଶିକ୍ଷା କଥା। ହଏ ଗୋ। ବେଲେ ଇଟା କିଛି ଖରାପ କଥା ନୁହେଁ, ନାଇଁ ପଚରାବା। ହଁ। ବେଲେ ସାତଟା ବାର ଥିସି। ହଏ, ହଏ। ମୁଇଁ ହଉଛେ ସ୍ୱୟଂ ରାଧା। ହଁ। ମୁଇଁ ଗୁରୁବାର ଦିନେ ପୁଷ୍ପବତୀ ହେଇଥିଲି। ହଏ, ହଏ। ମୁଇଁ ହଉଛେ ଲକ୍ଷ୍ମୀବନ୍ତୀ। ଲକ୍ଷ୍ମୀବନ୍ତୀ। ହେଲେ ଗୁରୁବାର ଦିନେ ହେଇଥିଲେ ବେଲେ ମୁଇଁ ଲକ୍ଷ୍ମୀବନ୍ତୀ। ହଁ, ହଁ। ଇ ସାତଟା ବାରରେ କେନ୍ ଝିଅ କେନ୍ ଦିନେ ରଜବତୀ ହେଲେ, ହଁ, କାଣା ହେସି ସେ କଥା ଶୁନବ ତ? ହଏ, ହଏ। ଇ ତୋର୍ ନନୀ ରବିବାର ଯେ ହେନ୍ତା ଚନ୍ନା ଲୁଣି ହେଇଥିବା। ତତେ ଲାଜ ନି କାଢ଼ସ। ନନୀର। ହଁ। ଆଗୋ ରବିବାର ହେଲେ ରଜବତୀ। ହେ, ହେ। ରବିବାର ହେଲେ ରଜବତୀ। ଅଳପ ଦିନେ ମରେ ପତି ହୋ। ରବିବାର ହେଲେ ରଜବତୀ। ରବିବାରେ ହେଲେ ରଜବତୀ, ହଁ, ହଁ। ଅଳପ ଦିନେ ମରେ ପତି। ପତି। ସ୍ତ୍ରୀଙ୍କର ମୃତ୍ୟୁ ନାଇଁ ହେବାର ଆଗରୁ ସ୍ୱାମୀଙ୍କର ମୃତ୍ୟୁଟା ଆଗ ହେସି। ହଁ, ହଁ। ବୁଝିପାରୁଛ? ଦିନେ ହେଇଛୁ ବେଲେ। ଆଗୋ ସୋମବାର ରଜ ଦୋଷ ଯାର। ସୋମବାର। ଶୋଭାରେ ଗଜଦୋଷ ଯାର। ପତିଭକ୍ତା ସୁଖେ କରେ ଘର ହୋ ନନୀ, ପରକୁ କରେ ସେ ଆଦର। ସୋମବାରେ ରଜଦୋଷ ଯାର। ହଁ, ହଁ। ପତିଭକ୍ତା ସୁଖେ କରେ ଘର। ଘର। ସୋମବାର ଦିନ ଯଦି ପୁଷ୍ପବତୀ ହେବେ, ହଇ ଗୋ। ବୋଇଲେ ସେ ହଉଛନ୍ ପତିଭକ୍ତା ନାରୀ। ହଁ, ହଁ। ପରକୁ କରେ ସେ ଆଦର। ଆଦର। ପରର ଲୋକର ଯଦି ଘରକେ ଆସବେ, ହଁ, ବୋଇଲେ ତାଙ୍କୁ ସ୍ନେହ, ମମତା, ଆଦର କରବା ପାଇଁ ସେମାନଙ୍କର ଭାରି ଶରଧା। ଶରଧା। ଏଇଟା ହେଲା ସୋମବାରର କଥା। ହଁ, ହଁ।